68 နှစ်မြောက် ချင်းအမျိုးသားနေ့ကို ကချင်တပြည်သားလုံးကိုယ်စား အများကြီးပဲ ဝမ်းသာမှုများစွာနဲ့ ကြိုဆိုပါတယ်လို့ ပထမဆုံးပြောချင်ပါတယ်။ မနှစ်တုန်းက ဒီအချိန်မှာ ကျွန်တော် အကိုကြီးရဲ့အင်္ကျီဝတ်ပြီး ဒီမှာစကားပြောခဲ့တယ်။ အကိုကြီးချင်းလူမျိုးရဲ့အင်္ကျီဝတ်ပြီး ကျွန်တော်စကားပြောခဲ့တယ်။ ဒီနေ့ကျတော့ ကိုယ့်အင်္ကျီပြန်ဝတ်ပြီး စကားပြောခဲ့ပါတယ်။ ဒီဟာက ချင်းနဲ့ကချင်ညီအစ်ကိုဆိုတဲ့ အဓိပ္ပာယ် ကျွန်တော်ရင်ထဲမှာ စီးဝင်လာခဲ့ပါတယ်။ ကျွန်တော်တို့ 2004 ခုနှစ်လောက်ထင်တယ်၊ ကျွန်တော်တို့ Kachin Baptist Convention နဲ့ ကျွန်တော်တို့ Chin Baptist Convention တို့ဟာ ကျွန်တော်တို့ ချင်းပြည်နယ်မှာ သွားပြီးတော့ ညီအစ်ကိုဖြစ်ကြောင်း ကျွန်တော်တို့ ကချင်လူမျိုးတွေ မောင်းအကြီးကြီးတည်လာပြီးတော့ ဆရာကြီးဦးစပွဲ ကျွန်တော်တို့ ဘာနဲ့ မောင်းတည်လာပြီးတော့ အဲ့ဒီမှာ ညီအစ်ကို အကိုတော်ချင်းတွေကလည်း အဲ့မှာ နွားနောက်အကြီးကြီး သတ်ကျွေးတယ်လေ။ နွားနောက်အကြီးကြီး သတ်ကျွေးပြီးတော့ အဲ့ဒါ မောင်းထုလိုက်တာလေ။ ဒီနေ့စပြီး ချင်းနဲ့ကချင် ညီအစ်ကိုဖြစ်တယ်၊ ဒီမောင်းသံကြား တစ်ကမ္ဘာလုံးကြားစေတော့ ဆိုပြီးတော့ သုံးခါတီးတယ်တဲ့။ အများကြီးဝမ်းသာ၊ အများကြီးဝမ်းသာတယ်။ ချင်းတောင် ချင်းပြည်နယ်ဆိုတာ မြန်မာနိုင်ငံမှာ ပြောမယ်ဆိုလို့ရှိရင် ဆင်းရဲတဲ့နေရာဒေသပါ။ ဒါပေမဲ့ 2011 ခုနှစ်မှာ ကျွန်တော်တို့ ညီဖြစ်တဲ့ ကချင်တွေ စစ်ပွဲဖြစ်တဲ့အချိန်မှာ ချင်းတောင်က အကိုတွေ ဆင်းလာပြီး KBC ကို သိန်း 1000 လာလှူတယ်။ သိန်း 1000 လာလှူတယ်။ လူအယောက် 800 ကျော် ဆင်းလာပြီးတော့ အခု Youth Center မှာ၊ မြစ်ကြီးနား Youth Center မှာ တပတ်အစာရှောင် ဆုတောင်းပေးတယ်။ အာမင်။ အစာရှောင် ဆုတောင်းပေးတယ်။ ခင်ဗျားတို့ ဆရာကြီးတွေတဲ့၊ ဒီသိန်း 1000 ကိုတဲ့ ခင်ဗျားတို့ KBC ပဲယူနော်တဲ့။ ဟိုဘက်ကဟာ သတ်သတ်ရှိတယ်တဲ့။ ဟိုဘက်ကတော့ ကျွန်တော်တို့ မပြောတော့ဘူးတဲ့။ ဟိုက လိုင်ဇာတက်ပြီးတော့ သူတို့ပြန်သွားပေးတယ်။ ရှိတယ်။ အော်လို့ အရေးကြီးရင် သွေးနီးတယ်ဆိုတာ ဒါပါလား။ ပြီးတော့ ဆရာကြီးခေါဆောင်၊ ဆရာကြီးခေါဆောင် တရားဟောတဲ့နေရာ ကြားဖူးတယ်။ ကချင်နှစ်ယောက်နဲ့ ချင်းသုံးယောက် ပေါင်းသွားလို့ရှိရင် ချင်းငါးယောက် ဖြစ်သွားတယ်လေ။ ဒါပဲ ကျေးဇူးတင်တယ်။ ဒီနေ့ဒီအချိန်အခါမှာ ကျွန်တော်တို့ ချင်းအကိုများဟာ၊ အကိုဆိုတာ ပညာရှိတယ်။ ညီက အားရှိတယ်လေ၊ ကချင်စကားရှိတယ်။ အဲ့ဒါကြောင့် ကျွန်တော်တို့ ကချင်လူမျိုးတွေဟာ ဒီနေ့ထိ ကျွန်တော်တို့ဟာ 2008 အခြေခံဥပဒေကို လက်မခံသေးဘူး ကျွန်တော်တို့။ အဲ့ဒါ အကိုချင်းတွေကို အရင်ပြီးတော့ သွားကြည့်ခိုင်းတာ။ သွားကြည့်ခိုင်းတာ။ အဲ့ဒါ ကြည့်ပြီးမှ ကြည့်လာရင် ကြည့်ရပြီဆိုတဲ့အချိန်မှာ ကျွန်တော်တို့ ကချင်တွေ ဝင်မှာဖြစ်တယ်။ မရဘူးဆိုလို့ရှိရင် ချင်းကို ရအောင်ပြန်ဆွဲထုတ်မှာကို။ အဲ့ဒါဖြစ်ကြောင်း ပြောကြားရင်း နိဂုံးချုပ်ပါတယ်ခင်ဗျာ။ အများကြီးတင်ပါတယ်။ အချိန်မရှိတော့။